ပရိသတ်များအားလုံးပဲမင်္ဂလာပါရှင်။ Bemis Audiobook Urban Channel ကနေပြီးပြန်လည်ကြိုဆိုလိုက်ပါရယ်။ဒီနေ့မှာတော့ဆရာလင်းရုံမောင်မောင်ဘာသာပြန်ဆိုထားတဲ့အိုက်မန်ငရေကံဝတ္ထုစာအုပ်ကိုအပိုင်း၅အနေနဲ့ဖတ်ပြပေးမှာဖြစ်ပါရယ်။ Gypsy မလေး Leslie မာသည်အကြောင်းအရာ Swapper မြို့ Rice တပ်တို့တွင်သိပ္ပံပညာသုတေသနလုပ်ငန်းအတွက်ပေါ်ရှိဗစ်ဂျူးလူမျိုးအရာရှိများဤဦးကောင်းခွန်များကိုလုံခြုံအောင်တင်ဆက်ရေးအိုက်ကမန်ကျွန်ုပ်တို့ထံတွင်ကျွန်ုပ်တို့လိုအပ်သလိုအသုံးချနိုင်ရန်လူမျိုးအားလုံးလိုလိုဤဦးကောင်းခွန်များအမြောက်များရရှိထားပါသည်တို့ရတွင်ဂျူးလူမျိုးများဤဦးကောင်းခွန်နမူနာများမှာအနည်းငယ်မျှသာရှိပါသည်ဤလိုအပ်ချက်ကိုအရှိပိုင်းစစ်မျက်နှာမှအခွင့်အရေးတရက်အဖြစ်ရရှိခဲ့ပါသည်မတတိစရာကောင်းသောမူလမျိုးနွယ်များကိုစားပြု၍လူအောက်တန်းစားများ၏နမူနာစံပြများဖြစ်ကြသောပေါ်ရှိဗစ်ဂျူးလူမျိုးအရာရှိများ၏ဦးကောင်းခွန်များကိုရရှိခြင်းဖြင့်ကျွန်ုပ်တို့ဖို့သိပ္ပံပညာရပ်ဆိုင်ရာရုပ်ထုပစ္စည်းများစုဆောင်မိပြီးဖြစ်ပါသည်ဤနမူနာဦးကောင်းခွန်များအကောင်းဆုံးရရှိရေးနှင့်စုဆောင်နိုင်ရေးအတွက်ဖန်ဆီးရမိထားသောပေါ်ရှိဗစ်ဂျူးလူမျိုးအရာရှိများကိုလောလောဆယ်မတတ်ပဲအရှင်တိုင်းထားရန်ညွှန်ကြားဖို့လိုပါသည်ဖန်ဆီးရမိထားသောဂျူးများ၏အရေးအတွက်နှင့်၎င်းတို့အားမိသည့်အရက်တွင်ချုံနှောင်ထားသည်ကိုသက်ဆိုင်ရာယုံအိုက်မန်၏ယုံတို့အချိန်မမှန်ဖြင့်မကြာခဏတည်တင်းပို့ရန်အထူးညွန်ကြားလွှာများထုတ်သစ်မာသည်ထို့ပြင်၎င်းတို့အားအထူးကိုယ်စားလှယ်အဖွဲ့တစ်ဖွဲ့ရောက်လာသည့်အထိကောင်းစွာဂယူဆိုင်စောင့်ချက်ထားရန်လိုပါသည်ဤအထူးကိုယ်စားလှယ်အဖွဲ့ကမူလကြိုတင်ရွေးချယ်ထားပြီးသူများကိုဓာတ်ပုံရိုက်ခြင်းအနုဒဗေဒသဘောအရာတိုင်းထွာမှုများပြုလုပ်ခြင်းတို့အပြင်၎င်းတို့၏ရနိုင်သမျှရှေးမျိုးဗီဇများမွေးတက်ကြရများနှင့်ကိုရီးကိုတာအကြောင်းချင်းရများကိုပါလေ့လာမှတ်သားခြင်းများပြုလုပ်ရန်လိုပါသည်ထိုကျူးများကိုတက်ပြီးနောက်ဦးကောင်းများကိုပုံမပြတ်ပန်းပြတ်ရနိုင်ရန်အတွက်သက်ဆိုင်ရာဆရာဝန်များကဦးကောင်းနှင့်ကိုခန္ဓာကိုခွဲစိတ်ဖြတ်တောက်ပေးကြလိမ့်မည်ထိုနောက်ဤကိစ္စအတွက်အထူးစီစဉ်ပြုလုပ်ထားသောလေလုံပိတ်ထားသည့်တန်မှုကြီးများထဲတွင်ဌာနသို့ပို့ဆောင်ပေးကြပါလိမ့်မည်ဤဥကောင်းများတစ်ခုနှင့်တစ်ခုနှိုင်းရှင်လေးလာခြင်းကိုခန္ဓာဖွဲ့စည်းပုံသဘောအရသုတေသနပြုလုပ်ခြင်းများနှင့်တကွမျိုးရိုးဗီဇအနွယ်များအုံနောက်ဤအရွယ်စားကိုလေးလာသတ်မှတ်ခြင်းစသည်များကိုမူဥကောင်းခွန်များနှင့်တပါတည်းပူးတွဲပါရှိသောဓာတ်ပုံများအတိုင်းထွာများနှင့်အခြားချက်လက်များအရလုံးဆောင်ကြပါလိမ့်မည်အထက်ညွန်ကြားချက်ပါအကြောင်းအရာများမှာသူအတိတ်ပဲနှင့်သူရှင်းနေပြီးဖြစ်သည်လူရင်းကိုအကျဉ်းယုံ၍ဆိုရလျင်ဖမ်းမိထားသောဂျူးများထဲမှရရှာဂျူးကပြများကိုမတက်သေးပဲထားရန်ဤတွင်၎င်းတို့၏ဦးကောင်းများကိုတိုင်းထွာလေးလာမှတ်သားရန်ထို့နောက်၎င်းတို့ကိုတက်ပြီးခေါင်းဖြတ်၍ပို့ရန်ထိုခေါင်းပြက်များကိုလူအမျိုးနယ်နှုတ်တဗေဒပညာရက်အတွက်သုတေသနလုပ်ငန်းဟူ၍ပင်ဖြစ်သည်မူရင်းအတိုင်းအတိအကျဖော်ပြထားသောအထက်ပါစာကို1943ခုနှစ်ကဂျာမနီပြည်ဆရက်တော်တက္ကသိုလ်ခန္ဓာဗေဒသိပ္ပံကပေးပို့ခဲ့သောစာဖြစ်သည်ဤစာမှာအနောက်ဂျာမနီပြည်ဖရစ်ဖန်မြို့မှရှေ့နေကြုတ်ကြီးဒေါက်တာဖရစ်ဘေယာကသိသိရမိခဲ့၍သူ၏ယုံတွင်ယခုထက်တိုင်အထင်ရှားရှိနေသောစာတစ်စောင်ဖြစ်သည်ဤစာကိုရလင်ရခြင်းအိုက်မန်သည်အတိုင်းမသိဝမ်းမြောက်မိသည်ပေကြောင့်ဆိုသောဂျူးရေးရာတွင်ဆရာတစုပါရဂူဟူ၍အများကခေါ်ဝေါ်ခြင်းခံရသောဘဝမှာအကယ်၍သာအထက်ပါစာအရဂျူးများကိုကောင်းဖြတ်ကာလိုအပ်သောခန္ဓာဗေဒသုတေသနလုပ်ငန်းများထမြောက်အောင်မြင်မှာကကမ္ဘာကိုဟစ်တလာကစိုးမိုးနိုင်သည့်အချိန်တွင်မိမိသည်လည်းကမ္ဘာလုံးဆိုင်ရာဂျူးရေးရာမဟာမင်းကြီးအဖြစ်မုတ်ချခန့်အပ်ခြင်းခံရမည်ဟုကျင်းတည်တွက်သောကြောင့်ဖြစ်သည်။ယင်းသို့ကျင်းတည်တွက်မိသောကြောင့်လည်းတနာခြင်းကျနာခြင်းစသည့်စကလုံးများကိုမိမိ၏အဘိဓာန်စာအုပ်မှလုံးဝနှုတ်ပယ်ပစ်ထားသောအိုက်မန်သည်အထက်ပါစာအရာသူ့လက်အောက်ချွေးတက်စခန်းများမှလရေးစဉ်ရုရှားဂျူးကပြအရာရှိပေါင်း150ကိုပါလင်တို့ပို့ဆောင်ပေးရန်ချက်ချင်းအမိန့်ထုတ်လိုက်သည်ထို့နောက်၎င်းတို့ရောက်လာလျင်ရောက်လာခြင်းလိုအပ်သောတိုင်းထွာမှတ်သားမှုများပြုလုပ်ပြီးတက်ပစ်သည်ပြီးမှထိုအလောင်းများကိုခေါင်းဖြတ်ကာပါမောက်ခဟတ်တန်တို့ပေးပို့ခဲ့သည်ဤကဖက်ဆက်လူသက်ကအိုက်မန်၏လူမဆန်သောရက်စက်မှုကြီးအထောက်အထားတစ်ခုဖြစ်သည်ဤများလောက်လူစိတ်ကင်းမဲလာသောအိုက်မန်တို့၏ငရဲကံများ၌အကျဉ်းသားဖြင့်နေခဲ့ရစဉ်ကအမတ်မတင်တွေ့မြင်ခဲ့ရပြီးမတိမပြောင်ငရေပြီမှာအရှင်လက်ပြန်ရောက်ခဲ့ရသူများရှိသည်၎င်းတို့နှင့်ချက်မျိုးသားအီမစ်ဂျက်ဆိုသူလည်းအပါဝင်ဖြစ်သည်သူသည်ထိုစဉ်ကချက်ကိုစလိုဗက်ကီးယားပြည်ဘရက်မြို့တွင်နေထိုင်သူတဦးဖြစ်သည်ထိုရက်များအတွင်းကပ
Brano Mugu Bidisha Li Damadoma, a jeje bong jenny vipia. E Miss Jesty, Brano Mioshi Tunumata, Lane Sapia Jaga, Satasang Bibu Gedi. Tosare Dentaniani. Mendo de Dentamama, Shile Melo, Mioli Mare. Dimaro Duriha, Totan the Sapiama Niagalo Pianire. Saitema Amira ne win the Lucanzani Yare. Beroma Nitra de Lo Matinjabu, who we badwadi. Nionyaba, Bidisha Li de Bong Jetai Kamugo Caniado. Brano Muma, Jaman Sibu Miadi, Tana Didi, Nia Didima, Shanai the Mia Telo Samyapie, the Shumiago, Chia Kanikai, E Miss Jessie Sadi, Jaman Shuas on Damia Leto Yaudwadi, Niamia Zato Aka, Brack Munai, a canter campion, the Yaudan needle, E Miss Jeffy, a canter cargo, the Zontio la Cowdodi, Tony to Yatuka Lamiaga, a chamber door, a chain door, Dow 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 Hudo, a tango, Jayali. Yado Apie, they may eat a car called them ya who you been by you needy gala piety. It miss Jesty, a kind of cargo take the lamp sipping, tap win be like ya. The carwa drain and they are muga in Gijimiago, cabet danger swap by you would tado luna yago to yardy. In muga ne, e cabet ye and matadi, damn sure was so down ya eat whistle and matabin piety. Come ya see my lenny sashidala. E may go mad through e but mouse on me go be piety. Toby now so me will appear thee. Jessica, do no matter, sa poor gazing at, don't you get all lenny sago. Do a ya out there, what hardy? A mean bassy ne who you say take a suit down needy. Do the suit down a big gay, shall do it to a daddy. Do pimpe, now tap at Kuma made obe, do go pan to a daddy. Sham yamatami do thee, do go do. Czechoslovakia be ye, she how can that jimia she ya. There is in traitor a ten house candle shall needy go to yardy. Yijin Sakandre, a talu bang aya cane a do, soundsy to cool edre a do ni yadi. A soundsy edre, a saint don't say she do, saint jim yapie. Joe noa three sam yapama, thru ni tayadi. Tell him you mia jidam ho. Norway, Denmark, Jente, Hungary, Yugoslavia, Sado, Dami miama, Lumia yi tada mucem yaguba to yadi. Aloma, a sa chote mu, lopin bamu, jama yi mingi yu muro jow. ตกลงเป็นจงกะอยู่บ่เยเตยกรรมฐานกล่าวมาဖြစ်နေจ้ะติแล้วก็โนเนี่ยอดูปิริชาลีตัมมาตะตานะสักคนเนี่ยก็เลยตุยาติจัสติอีปิริชาลีตัตตานะสักคนเนี่ยก็จองอยู่ฤตักกองไอ้กมั้นกูตุ่ยเมติชิแกอาจารย์ဖြစ်ติจนเราหาไอ้เฉิงอ่ะไอ้สินจีตะคู่เนี่ยอปอซงอึเสมมายောက်နေပါတယ်ไอ้อปอซงเสียหาจนเราอะสาวนายะเยอปอยောက်နေบีบีเพียงแท้เนเน่ปู่เมญนี่โลประเด็นปอกก็นี่อเปญแพ็คโกลั้นจิโลยาပါတယ် ไอ้มันเนี่ยตุยอ่ะปองโกจัสกาอีโตซะเต็มเปียวติไอ้ปะเต็มปอกก็นี่จนเราปฐมอุซงเมียราก็รอเอลซีชินสิทธิ์คุยฤบาเปไอ้ดิคุยจีฤหาสะคันตาวันคันมูเยชื่อรอปีฤบาเปสะคันตาวันคันตัดมูเยนามเเกก็รอจะแก้ลูกขอบาเรดิคุยจีฤโกเมียเรซอยิงเปตัดมูลาร่อเมซอราตี้ยาบีอาลงหาไอ้ห่าเรปี้วินนี่จ้ายาบาเรบาลุเลซอรอปะเต็มปอกก็นี่ซาบีจนเราจี้นี่ราตุยตวายิงมะตัดตาวูซอราตี้นี่จ้าราโก ဒါပေမဲ့ကျွန်တော်ကအပေါ်ဆုံးအစင်းအားဆိုတော့မြင်နေရတာပါပဲကြက်ကဲကိုမြင်ရပြီးသူနဲ့အတူကျွန်တော်အရင်တစ်ခါမှမမြင်ဘူးတဲ့လူတယောက်ကွာတွေ့ရပါတယ်ယူနီဖောင်းအနက်နဲ့ပျောင်နေတဲ့တရေအိတ်ဖက်နှက်ရှည်ကြီးနဲ့တကယ်ကိုစမတ်ကြနေရဲ့လူပါပဲရိုးရိုးတမန်လူတယောက်လို့ကြည့်ပျော်ရှုပျော်ရှည်ရဲ့လူပါပဲကြက်ကဲကတော့တွေ့တွေ့ယူလာပါတယ်အဲ့နောက်ကျွန်တော်စောစောအားပြောတဲ့လူကပီတိချလေး
จะเกะอารมณ์ขังกลีรีกูต้องพูดมาเลยบิดิชาลีจะตารีฮะต่อลีจะมาขังกลีรีเทก้าทั้งหลายนั่งจ้าบาร์เลยตัวมาอยากเห็นเล่มชีบ่าวตัวเย่ต้องสั่งพิเศษอ่ะเป็นยาลีแต่เช่นเนี่ยยี่ขวดลีแต่ขวดใบตัวยาบาร์เลยตัวกูจี้อาร์อาพยาบีตัวกูลงตุยเข้บงยาบาร์เลยจันโอตัวกูมียาโรชื่อเนี่ยมาโตสู้ตัวบาร์เลยจี้อาร์งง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 
Lutheran uniform and never tarry, jam and long choy, damu dia yashima. But we don't tame, so red bobabe. The naughty ipsip daddy go to me, I shall not be worry. Everything I need, I savvy. Ningary, Johnny, a jetty bar to go, do we care, eat it, take mabe. Dana, delete that darigo, uniform, but will injure in it. So was a sorry go, chop your kine. Be open that day, take it, let chop your diabare. Now, do I mind a mane.
သူတို့ကိုလက်လှောက်ရှမှုလေးကျင့်ခန်းတွေလှောက်ကြရပါတယ်ဒူးတွေကွေးလိုက်ထိုင်ချီထားချီလှုပ်လိုက်လက်ကိုခေါင်းပေါ်ကြော်မြောက်လိုက်နေပေါ့ကြတော့တယောက်ပြီးတယောက်ခွေလဲကြကုန်တာပါပဲဒါပေမဲ့အဲ့လိုလဲကြသွားတာကိုပဲခြေထောက်နဲ့ကံပြီးထခိုင်းပါတယ်ပြီးတော့တတိအနေထားနဲ့ရက်ခိုင်းထားပါတယ်အဲ့လိုရက်ခိုင်းထားပြီးအိုက်မန်နဲ့တကယ်ဟာခက်လန်လန်ကစသမတ်တွေအများကြီးစင်ထားတဲ့အဆောက်မျိုးစင်ရှိရာကိုတော့ကြပါတယ်။အဲ့မှာသူတို့ညကော်ဖီတစ်ခွက်စီတောက်ကြရင်းနဲ့ပြီးတိရှာလေးတက်သားလေးတွေနင်းတော်ထဲမှာမလုံမရှက်ရမ်းနေကြတာကိုမှန်အလုံးကထားတဲ့မျိုးစင်အပေါ်ထက်ကစောင့်ကြည့်နေကြပါတယ်။ကျွန်တော်ဒီဖြစ်ပျက်ကိုကြည့်ရင်းနဲ့ရင်ထဲမှာနာလာပါတယ်။နင်းတွေကလည်းနောက်ထပ်ဖွေးနေအောင်ကြလာပြန်ပါတယ်။သူတို့ဟာကိုယ်ကိုမှတ်ပြီးခန်းတောက်တောက်ပဲရမ်းနေကြပါတယ်။နင်းခဲနင်းပွင့်တွေဟာသူတို့ခေါင်းပေါ်မှာအဆုပ်လိုက်အခဲလိုက်စူးပုံနေပါတယ်။ရာသီဥတုကလည်းတိတ်ဆိုးအားကလည်းပြန့်နင်းတော်ထဲမှာအပေါ်ပိုင်းအဝတ်စားမပါဘဲနဲ့မလုံမရှက်ရက်နေရတော့ခဏနေရင်ပဲတယောက်ပြီးတယောက်လဲကျပြီးတေကျရှာတာပါပဲဗျာ။အီမစ်ဂျက်စ်ကဆိုက်၍ဒီပီတိရှလေးတသားလေးတွေဟာသက်သက်မဲ့ရရက်ဆက်ဆက်အတီစားခံရပြီးတေရရှာလာလို့ပဲကျွန်တော်ထင်မိပါတယ်ဟုပြောလိုက်သေးသည်။မန်ဒီသူပြောသည့်အတိုင်းအိုက်ကမန်ဒီလူသက်သည့်အလုပ်ကိုနည်းနည်းချာချိုက်ကြီးလုပ်ခဲ့ရ၌လူမျိုးရေးမုံတီးမှုအခြေခံပြက်လုပ်ခဲ့သည်ဟုဆိုနိုင်တော်လဲသူမဟုတ်အထက်လူကြီးများ၏အမိန့်အရလုပ်ခဲ့သည်ဟုဆိုနိုင်တော်လဲသူကိုနိုင်ကလူသက်သည့်အလုပ်ကိုအကြောင်းထူးထူးထွေထွေမရှိဘဲမြေကြီးရှက်ရည်လုံလို့သောကြောင့်ဟုဆိုလိုကဆိုနိုင်သည်သူရတဲ့အဓိကအကြောင်းတရက်ရှိသေးသည်ယင်းအကြောင်းတရက်ကအခြားမဟုတ်အကျဉ်းသာကင်းနိုင်သမျှကင်း၍ရဆက်နိုင်သမျှရဆက်စွာလက်နက်အားကိုဒါမိုးထားခြင်းဖြင့်လူတွေကိုချဲ့လဲနိုင်ပြီးတိုင်းပြည်တွေကိုအုပ်စိုးနိုင်ပြီးနောက်ဆုံးတကဘာလုံးကိုလွှမ်းမိုးနိုင်ပြီးဟူသောဖက်စစ်ဝါဒ၏အခြေခံအဘိဓမ္မာပင်ဖြစ်သည်။တင်းမာခက်ထန်ကြ၊စင်နာတရားကိုဖယ်ရှားပစ်ကြ၊တခြားသူများထက်ပို၍ချင်းမြန်လက်မြန်ရရက်ဆက်ဆက်လှုပ်ပြကြ။ဤသည်ပင်လည်းစည်ရည်စည်ရာရလူလောက၏အကျိုးကိုထမ်းရွက်သည့်နိလန်ဖြစ်သည်။အပေကြောင့်ဆိုသောရင်းတို့ပြုတ်မှုခြင်းဖြင့်ပြည်သူပြည်သားလူအများကိုထိတ်လန့်ခြောက်ခြားစေသောကြောင့်ဖြစ်၏တို့ဖြစ်၍ရန်သူကိုချိန်မုံ၍ရှေ့သို့ခြိတက်ကြဖက်စစ်အာဏာရှင်ဟစ်တလာကိုယ်တိုင်ဤဒုတိယကမ္ဘာစစ်ပွဲအစ1939ခုဩဂုတ်လ22ရက်နေ့နာဇီတပ်များကိုအထက်ပါအတိုင်းဖက်စစ်ဝါဒ၏အခြေခံသဘောတရားများဖြင့်ကြွေးကြော်လှုံ့ဆော်ခဲ့သည်မဟုတ်ပါလောဤသဘောတရားများကိုကင်ဆယ်ထားသောအိုက်မန်ပေါ်တွင်ကောက်ချက်ချရင်းဖြင့်အီမစ်ဂျက်စ်ကသူ့စကားကိုအောက်ပါအတိုင်းအဆုံးသတ်ခဲ့သည်ဒါကတော့ဘာဖြစ်လိမ့်မယ်ဆိုတာ तू သိပါတယ်။တီလျက်နဲ့ဒီလိုဖြစ်အောင်အမိတ်ပေးခဲ့တာပဲ။အဲ့ဒီတော့ကတောက်ကြနေတိုင်းအနည်းဆုံးလူ100လောက်ကိုအင်မတန်ကျင်းတဲ့အလုံခန်းနံပါတ်38ကလေးထဲမှာစုပြုံပြီးလောင်ထားပါတယ်။အာလုံးဂျူးတွေကြီးမဟုတ်ပါဘူး။တခြားလူတွေပါပါပါတယ်။ကလေးတွေလည်းပါတာပါပဲ။နောက်တနေ့မနေ့လင်းပြီးဆိုရင်အဲ့ဒီလူတွေဟာအာလုံးလိုလိုတီကြတာတွေ့ရပါတယ်။အဲ့ဒီတည်နေတဲ့အလောင်းတွေကိုသရိတ်ဆန်ကြီးတွေရဲ့သွားကြီးတွေလိုထိတ်ဖျားကကောက်နေတဲ့ခရင်ရှိကြီးတွေနဲ့ထိုးထိုးပြီးဆွဲထုတ်တာပါပဲ။ကြတာပသေးနေ့ညတိုင်းကတော့အဆောင်နံပါတ်3မှာရှိတဲ့ဂျူးမျိုးသမီးတွေကိုလုံခြုံရေးတပ်သားတွေကမတရားကျင့်ကြတဲ့ညပါပဲ။နိုင်ရန်ထူကြီးတွေနဲ့အလုံးပိတ်ထားတဲ့ကြားတွေကမျိုးသမီးတွေရဲ့ငဲတန်းပောင်းအော်တဲ့အတန်ကိုကျွန်တော်တို့အတိုင်းသားကြားနေကြရပါတယ်။ရုံးကန်ကုခန်တဲ့မျိုးသမီးတွေဆိုရင်လည်းတနက်နေ့ပြစ်တက်ခံကြရရှာတာပါပဲ။ဂျက်စီဤသို့အပြင်ရှင်လက်လက်ငရဲပြီတို့ကြာရောက်ခဲ့ရသည်နနာရီနီးပါးမြငရဲပြီတွင်ကြာခံခဲ့ရပြီးမှဂျာမန်ဆရာဝန်ကြီးတဦးဖြစ်သောဦးချုပ်ကြီးဒေါက်တာဟန်ဂျူးဒန်းဆိုသူ၏အကူအညီဖြင့်မတိမ်မပြောက်ဘဲလွတ်မြောက်လာခဲ့ရသည်လူသမိုင်းတလျှောက်တွင်ရခိုင်ခင်ငရဲကမပေါ်ပေါက်ခဲ့ဘူးနောင်နောင်တွင်လည်းပေါ်ပေါက်ဖွယ်ရာမရှိပါစေနှင့်ဟူ၍ဆုတောင်းရသောပတ်ဆက်လူသက်ကောင်အိုက်မန်ကိုတုံလုံးချုပ်ချားဖွယ်ရာထိုးရက်များအတွင်တွေ့မြင်သိရှိခဲ့ရသူတယောက်ရှိသေးသည်သူကနှမောင်သောစပယ်များဖြင့်ချုံမွေလာသောဂျစ်စီမလေးလီလီမာတီပင်ဖြစ်သည်။သူမနှင့်အတူသူမ၏မိဘများနှင့်တကွရောင်မတော်ဆက်သူအာရန်ကာတို့ကိုဂျာမန်များကဖမ်းဆီးသွားခဲ့ရမှာအိုက်မန်ကိုတွေ့ဖူးမြင်ဖူးခဲ့ခြင်းဖြစ်သည်။လစ်စလီကဤသို့ပြန်ပြောပြသည်။"ကျမဟာဟန်ဂေရီဂျစ်စီတီဝိုင်းအဖွဲ့ရဲ့ခေါင်းဆောင်အဖြစ်နဲ့ဥရောပတိုက်မှာနေရာတကာနှက်အောင်ရောက်ခဲ့ဘူးပါလေ။ဥရောပတိုက်ကမြို့ကြီးတွေဖန်သမျှအားလုံးလိုလိုကျမရောက်ဖူးတာကြီးပါပဲ။ကျမကိုဂျာမန်နေလာဖန်တို့ကကြောက်အားလန့်အားနေမှုကျမအင်တန်နှစ်သက်သက်တယောကလေးမိတိုင်ခဲ့ပါရယ်။ဒီတယောကလေးတန်ရိတ်ခဲ့တာကိုကျမဖြင့်နှမျောလို့မဆုံးတော့ပါဘူးရှင်။စိတ်လည်းအတော်မကောင်းဖြစ်မိပါရယ်။ဒီလိုနဲ့ကျမတို့ဟာတရိษံတွဲကြီးပေါ်မှာပြုတ်သိပ်ကျက်ညက်ပြီးရပ်ပေါင်းတော်ကြအောင်လိုက်ခဲ့ရပါရယ်။တွဲပေါ်မှာထိုင်စရာနေရာတောင်မရှိပါဘူး။အဖို့ကလေးသွားဖို့ကိုတော့ဝေးလာဝေး
တနေ့တော့လူတစ်ယောက်ကအပြင်ကိုခေါင်းပြူကြည့်ပြီးဒါအိုးစ်ပဲလို့ပြောလိုက်ပါတယ်။ဒါပေမဲ့ကျမအနေနဲ့ဒီနာမည်ကိုကြားရုံနဲ့ဘလို့မှစိတ်ထဲကထူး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 မဖြစ်မိပါဘူး။ကျမတို့တွေဟာစခန်းစီကိုခြေလင်းလျှောက်သွားကြရတယ်။ကျမနဲ့အာရန်ကာကတော့အမေနဲ့အဖေကိုတွဲခေါ်ရင်းတကမကြီးကဝင်လာခဲ့ကြပါတယ်။အဲ့လိုဝင်လာကြတော့ပြုံးစုံနာစီတွေဟာလက်ကျန်းကြီးတွေနဲ့ကျမရဲ့အမေနဲ့အဖေကိုဆွဲခေါ်သွားပြီးဘယ်ဘက်မှာရှိရဲ့လူအိုတွေနဲ့ကလေးတွေရှိရာကိုတွန်းပို့လိုက်ကြပါတယ်။ကျမနဲ့အာရန်ကာကိုတော့ရှားဘက်ကလူငယ်တွေနဲ့တန်တန်မာမာလူတွေရှိရဲ့စီကိုပို့လိုက်ကြပါတယ်။ကျမတို့ကိုဂျာမန်တွေကဝတ်စားတွေဆွဲချွတ်ကြပြီးကိုကိုပတ်စရာဝတ်စုပ်အချို့ပဲပေးပါတယ်။အဲ့ဒီနောက်တော့တဲတွေပဲစီခေါ်သွားတာပါပဲ။ကျမအမိနဲ့ဖေကိုဘလို့လိုက်ရှာရပါမလဲရှင်လို့ကျမကအဲ့ဒီတဲတဲအရင်ရောက်နေတဲ့မိန်းမတစ်ယောက်ကိုမေးကြည့်ပါတယ်။သူကကျမကိုစိုက်ကြည့်ရင်သူတို့ကိုဒီစခန်းထဲကတခြားတနေရာကိုပို့လိုက်မှာပေါ့။သူတို့ကိုရှင်ဘယ်တော့မှပြန်တွေ့ရတော့မှာမဟုတ်ပါဘူး။နာစီတွေဟာအဖိုးကြီးဖွားကြီးတွေနဲ့ကလေးတွေကိုရောက်ရောက်ချင်းအစိမ့်ဝေးလွတ်ပြီးတပစ်ကြတာပဲလို့အေးစစ်စစ်ပြန်ပြောပြပါတယ်။အဲ့လိုပြောနေတော့ယုတ်တိရတကားပွင့်သွားပြီးလူတစ်ယောက်ဝင်လာပါတယ်။အဲ့ဒီဝင်လာတဲ့သူဟာအင်တာမုံစရာကောင်းတဲ့စခန်းတာဝန်ခံတက်မူဂျိုဆက်ဂရာမာဆိုတာနောက်မှကျမသိရပါတယ်။သူ့လက်ထဲမှာလည်းကြာဖို့ကြီးတစ်ချောင်းကိုင်လာပါတယ်။သူဟာကျမတို့တန်းစီနေတဲ့ရှေ့ကဖျက်လျှောက်ပြီးကြောက်ကြောက်လန့်လန့်ဖြစ်နေရှာကြတဲ့မိမတွေကိုမင်းဘာလို့လုပ်တယ်လဲလို့တယောက်စီတယောက်စီမေးသွားပါတယ်။ကျမလည်းရောက်တော့ကျမဖြေလိုက်ပါတယ်။ကျမနာမည်ကလစ်စလီမာတီပါ။ကျမဟာ Gypsy DIY အဖွဲ့ရဲ့ခေါင်းဆောင်ပါပဲလို့အဲ့တော့ဂရာမာကကျမမျက်နှာကိုအီတီအီစနဲ့ခဏစိုက်ကြည့်နေပြီးမှ"အော်အေးအေးမင်းကခုမှမှတ်မိတယ်"လို့ပြန်ပြောပါတယ်။ပြီးတော့သူဟာတခါတော့ကမင်းတို့ဒီဝိုင်းကိုငါဖားလေးမှနားထောင်ဘူးလေ။မင်းရင်တော့ကလို့တီးတက်ပုတ်တက်သေးသလားဆိုတာစမ်းကြည့်ရအောင်မယ်။အရင်လိုမတက်တော့ဘူးဆိုရင်တော့မင်းကိုခေါင်းဖြတ်ပြရမယ်လို့ပြောလိုက်ပါသေးတယ်။ဒါနဲ့ကျမလည်းကျမရဲ့အစ်ကျင်သားမှတ်ပုံတင်နံပါတ်ယူရအောင်ဝင်ပြီးတန်းစီလိုက်ရပါတယ်။ကျမရဲ့နံပါတ်က A1013 ပါတီနံပါတ်7ကိုသူတို့ကကျမရဲ့လက်မောင်းမှာတစိမ့်ရိုက်ပေးထားပါတယ်။အဲဒီကပြီးတော့ကျမဟာအပြင်ထွက်ပြီးတခြားမိန်းကလေး40ယောက်ရှိရဲ့အဖွဲထဲသွားနေရပါတယ်။အဲဒီမိန်းကလေးတွေအားလုံးဟာကျမလိုပဲအစိုးတီးတက်ကြတဲ့မိန်းကလေးတွေကြီးပဲလို့ထင်ပါတယ်။ခဏနေတော့ဂရမရောက်လာပြီးသူ့လက်ထဲဟာပါလာတဲ့တရောတစ်လက်ကိုကျမစီလှမ်းပေးရင်းက"ကဲထိုးကြည့်စမ်း"လို့ခန့်ငေါငေါပြောလိုက်ပါတယ်။ကျမကလည်းကျမအသက်ချမ်းသာရာရကြောင်းသူ့ပေးတဲ့တရောကိုအတန်ဆန်းပြီးထိုးပြရတာပေါ့။သူလဲကျမလက်တံကိုအကဲခတ်သလိုခဏနားထောင်ပြီးသဘောကျသွားပုံရှားပါတယ်။ဒါနဲ့သူ့နောက်ကိုလိုက်ခဲဆိုလို့လိုက်သွားတော့သူ့ယုံခံနဲ့ရောက်သွားပါတယ်။အဲ့ဒီမှာကျမအိုက်မန်ကိုပထမအဆုံးစားတွေ့ရတာပါပဲ။ကျမတော့ဒီတွိတ်ဆန်ကောင်းကိုအခုထက်တိမျက်စိတည်းကမထွက်ပါဘူး။သူဟာကြောက်စရာလန့်စရာပုံမျိုးနဲ့ကျမကိုတစ်ချက်လှမ်းကြည့်ပြီးသူကြည့်ရတာစိုးပုံမရပါဘူးလို့ဂရမားကိုလှမ်းပြောလိုက်ပါတယ်။ပြီးမှမင်းဒီအခန်းမှာတီဝိုင်းကိုခေါင်းဆောင်ရလိုက်မယ်လူသစ်သွေးလျှောက်လာတိုင်းတီဝိုင်းနဲ့စီးပြီးကြိုရလိုက်မယ်ပြီးတော့တို့အရာရှိရိတ်သားမှလည်းလာတီးရမယ်လို့ကျမကိုလှမ်းပြောပါတယ်ကျမတို့တီဝိုင်းဟာညနေတိုင်းအရာရှိရိတ်သားမှအရက်မူးနေတဲ့ဂျာမန်စစ်ဗိုလ်တွေကိုဧည့်ခံဖျော်ဖြေရပါတယ်အိုက်မန်ဟာအရက်ကိုတိတ်တောက်တက်ပါတယ်တခါတခါသူရောက်လာရင်အင်မတန်ငတ်ပြတ်နေကြတဲ့ကျမတို့ရှေ့မှာသူစားနေတဲ့ချက်ပေါင်ရိုးကိုမြောင်းမြောင်းပြပြီးမထင်မဲ့မြင်လှုပ်တက်ပါတယ်ကျမတို့ထဲကတယောက်ယောက်ကခါရဝတ်တွားလှုပ်လိုက်တယ်ဆိုရင်သူဟာအဲ့ဒီချက်ပေါင်ရိုးကိုပြစ်ပေးပြီးဒီလိုလှုပ်ရတာကိုပဲအတော်ပီတိဖြစ်နေပုံရှားပါတယ်။နေခင်ပမာတော့ကျမတို့ဟာစခန်းတကမကြီးပေါဝါကနေပြီးနေ့စဉ်ဝင်လာမစဲတသေးသေးဖြစ်နေကြတဲ့လူအုပ်ကြီးကိုပျော်မျိုးစရာကောင်းတဲ့တချင်းနေနဲ့စီးပြီးကြိုဆိုရပါတယ်။ကျမဟာအိုက်မန်ကလူတွေကိုကြာပွတ်နဲ့ရိုက်တာတွေခြေထောက်နဲ့ရရက်ဆက်ဆက်ကန်နာတွေကိုခဏခဏတွေ့ရမြင်ရပါတယ်။လောကမှာဒီဒရိတ်ဆန်ကောင်းလောက်ရုံမာတာမုန်းစရာကောင်းတာဒီဒရိတ်ဆန်ကောင်းပဲရှိပါတယ်။လေးစလီမာတီတီယခုအခါပြီးပြီးရှာစစ်သားကလေးတယောက်နဲ့အိမ်ထောင်ရက်သားကြနေပြီဖြစ်သည်။ထိုစစ်သားကလေးမှလည်းအခြားသူမဟုတ်။သူမအားဒရိတ်ဆန်ကောင်းအိုက်မန်လက်မှကဲတင်ခဲ့သူဖြစ်သည်။ယခုအခါသူမသည်အသက်သခင်ဂျေဆုရှင်လင်ယောက်ကြားနှင့်အတူလန်ဒန်မြို့ကင်းစပန်ရက်ကွက်ဒေါဂလတ်စ်လန်တွင်ပျော်ရွှင်ချမ်းမြေ့စွာနေထိုင်လျက်ရှိကြသည်။လေးစလီမာတီနှင့်ဆက်လျင်း၍ပြောရန်တခုကြံသေးသည်။၎င်းမှာအခြားမဟုတ်သူမသည်အမှုပညာရှင်တဦးပြီးပြီးယခုထက်တိုင် Gypsy DIY တခု၏ခေါင်းဆောင်ဖြင့်တီးဆိုတီးမုတ်လျက်ပင်ရှိသေး၍ယခုထက်တိုင်လန်ဒန်မြို့၏ဂီတစီးစာတွင်သူမကိုယ်တိုင်လက်စွမ်းပြအသုံးတော်ခံနေသောတယောကလေးမှာတခါက Auschwitz အကျဉ်းထောင်တွင်ဂျာမန်စစ်ဗိုလ်ဂရာမာကသူမအားပေးခဲ့သောတယောလေးပင်ဖြစ်ကြောင်းသည်စကြာတစိမ့်စိတ်စိတ်မွန်မွန်ကွဲသောနေ့1944ခုနှွေဦးပေါက်ရာသည်ဖြစ်သည်
ทางกูอยากลีเซลีคูดีทางกูอยากลีเซตงคูเนมฮาวด์ทางกูอยากลีเซเนลีเซตคูเนมยานเนเลลูกว่ามาจูดอีทางกูอยากลีเซลีคูเนอีนุยอุปายาดีนายออสเวอเจนทางสกันยี่อาชีพใดใดปุ่มจีไอควันเนตัวปุ่มจีโฮสกรามาซาโดจามันสิบุมยาดีนุยนางโดลาบายเซจิซิมาเลลิสลีมาดีด้วยเปียงโดเตียวแต่เอาใจตายายมูนีกายรัชชาเชรันสิมยานเน แอฟริกาเชื่อเรื่องสิ่งนั้นเนี่ยอาเมริกาเชื่อเรื่องสิ่งนั้นเนี่ยโดยเฉพาะในจ้าโดจามันสบู่จูจิมยาปุ่มจูจิมยาอับปาวเวมีมาตัวไหนโดจามันสตามยามาโซเวียตันนี่โดเนี่ยอังกฤษอเมริกันเปลี่ยนแต่มหาไม่จามยาอีโตโวโวจะได้ใจพิฆาตนี่โดเมียวแต่มยาสิ่งเดียวตั้งแต่มยาอีเอาด้วยอาจจะยังจะสูงในจ้าวิพีดีอีเจนอีกาลาจูเป้ไอ้แม่ผู้จะมาเยอะแต่เป็นเลสาพิลาวิพีดีมหาไม่จามยาดีจามันมีจิมยากูเป้ ที่เจ้ามาพงเจ้ได้ไข่ในจ่าวิเพียร์ยาไอ้แมนดีตุสเนเนตามยาโกจากูสโลวาเกียบีแบรกนิวตูพิอัลชุยทายาวิเพียร์ดีตัวลูตาลงงานจ้ะทงปาลาดอไอ้แมนดีเชื่อเรื่องเสียงนาจ้ะจำแม่ยาเย่ในเลลีปีแต่เสียงเสียงเย่ลงงานจีโกซาเรตบูอาตัวยูจูซาเลลีเพียร์ดีตัวพี่ยูเลตุดีเตยเสียงเย่จำยาพิลาดอไอ้เจ้อีกาลาจ้ะที่ก้าส่งพิชชันนักคู่กูสวยๆมีมีทำอะไรดี เจ้าลูกมีมีตัวเต็งยี่กูมีกูเชียงกูสวนกูเล่าสาวเนี่ยเนี่ยมาซูมาจากสายสัตว์มีอารมณ์กูพี่เต็งมีโชคพี่บีเอเยจีโตกันนั้นสยามยากูเขาเนี่ยจวนตาเมตตาทายมเชติจะเกลือจามีหาเสกูชงไปไล่ยาบีไปเท้าเนาะเจ้าดูหาเนี่ยส่งตัวคู่กูรอเอาเมียเอาเล่าไหนเนี่ยลูกพี่เสียใจเนี่ยไหมเฮ้ยเราไปเลยสุดรอจูเลยกูรอไปได้กะและซาลานาโตเอาตัวเต็งเชลเล่นไหนแค่เรศุราเวไอ้แมงกะ ตุเลเอามาปูจีวิสลีสันนีอาโจจีโมจีเนอพยองไลตีดิมีสาวตาเช่าทุยงเพียงพิจารณาตัวสิบสุดีอลาไอ้แม่เป็นสมาตาเช่าออนไลน์ดีเนเปอรอบาใจใจบีตีดีมาเจนเท่าเงี้ยคำยาชิจูมีเนยูเชตโดนแรงยึดมาเป็นตัวตามยามาชาไลเท่าไลชีวิตแต่เจ้าใจยาชาดีทุกทีเลี้ยวเลยไปต่อคิมีออโตเมติกเสียเรียมยาจะเส้นชาดีนั่นเมื่อจอออสเวสเงี้ยคำมาลูแต่จังวิคำยาตั้งเลยกาจีมีเน แต่ยังก็ว่าจีมีดีในมีเนี่ยมีมาเปลี่ยนเล็บปั้นในจ่าดีเพียร์ยาเขาเห็นดูทุกทวนในจ่าดีเขาในจีมีมาจีมาสิเลียดอมีกูแรงจีมีมาลูเตอเล่ามีกูมีเยี่ยเสียยี่ว่ามีอุตสาห์ตาวนี่ดอเต็มไปอีชาจีมีปะมาเล่ไล่เล่ไล่จะลาในดีกูมาเปลี่ยนจุนในจ่ายดีเล่ามีกูนี่เส้นเท้าในจีวีมีเหล่าใจตัวยามาทบปอลาดอส่วนนั้นส่วนลาดีนี่สู้สู้ย้อนในจีเนี่ยมีกูอยากมองจุดดี ออสเวสเตดาอีกเก้าเงี้ยเปลี่ยนใจเสียดายไว้ชงเลียสีดีไอ้แฟนดีอยากคู่กับเขารัวปาใจจะได้ลงมาตุเลเอาชีลงชงยี่จะเพื่อดาวน์คำยาทันดูจูมีอาบุปปี้ยังยองจ้าชำยาจะคู่บีจะคู่เท่าเลียสีดีตุกูรายเล่และแล้วมีตำยาตายบีมีอาตัวตัวยาวกาอีเล่าไงอาจารย์กูพี่เชียนพี่จะมาสั่งยาไล่ดีดีอีเจมาเป็นภาษาอาณาเชนตูเพียดูมูโซลินีอีอิตาลีปีโดมหาไม่จำยาแต่ยาวเต็มไปยา ทูดีตาชีรูสจูบออกมาจูลุ่มอยู่ท่าง่ายกูมหาไม่ยามีเตะเท่าหลังเกดีทบียนจามันมีพิโอเพียสักคนนี้อ่ะดอกมีอัฟริกาใจมาจูมีกูเลยเฉยมีอุโรปใจตัวคอเท่าหลังนั่งเกดีเฉยแต่ละแต่เฉยแต่ละเฉยแต่ละเฉยแต่ละดอกไอ้แมนบาดก้ามาเก่าดอกจะมาดีพอมาป่าเวลาลิมชีหูสุยามีเกดู เสียดายเสียเนี่ยนามาจะซาจะซาอาหงหงเจ้าหลังลาดอมีกูรู้อ่างชาวเนียดอไอ้แม่อะน้ามามีจะมีไว้ลาบยันดีโทมีกาชามาหูตู้สมีปรุนิกากะกว่าไปยาสีเชนไปยาสีหูยกว่าเชนควนเจ้าลาดีสุดอมีจะมีเป็นเพียดีอีเลมยากว่าเชนควนเจ้าดีสุยานายมียุ้ยมียากูตีจามาเปียวนายดอเลยไอ้แม่อีสเนียเพียดูปรุนิกาเนยี่มาดอดูฟรอกากะยี่จังกูอีตูเปียวเปียเกดี จะมาหนีมาบรูนิกากะลูเรโกเสียทั้งวีลบีตั้งแต่เจ้ามีที่จูเรสจีวีเนี่ยมีเหล่าใจตัวมีตั้งแต่เจ้าหนุ่ยตัวขนาดจ้าในยาเรลูเปียวบาร์เลยแต่ในปัตตาบีตัวตัวเจ้ามีจีโรตัวเจ้าไม่เหนื่อยเว้ยทารีโกสวยๆแหลมๆเช่นนี้สมานเองก้าวสองจีเหตุลากะไม่ไปลุเลี้ยวยาลาลูเปลี่ยนเบี้ยวเจ้าตียาบาร์เลยน้าส่งบรูนิกากะตัวมาเป้าไหนหนอบุกว่าเชียงขวัญปีบาสุรานเอง ทางกูอยากลิซเลคุณเนเธอร์มาเบกว่าเชนไลจ่าเรลุตียาบาร์เรทูเซงาแบร็กมิโอโตโรนิกาทูตามียาวชินในจ่าวิเพียยาไอ้แม่เนตุมารุกว่าเชนดีจ้าวเจียยา
ซายะซาดันมะติอะถาดอซายะซาดันมะซุมัดดันมะเนอะตุนาวบ้านตวยจามันโนอีมีชุ่ผิดซีเจนคันเกยาอยู่มีดีเนยะกะมีดูมีปองกวาเชนจาติโกมีดูมาอติจามะเปียวไนจาบิตุนเนเปมะเชมะเชมผิดลาดออไอมันเนปรุนิกาโตอินทาวีผิดตะนามานาวตวยปูยิเสี่ยวชุ่ชุ่ยผิดลาติโกนาวบ้านตวยตุยามีผิดติมีดูเปนผิดเสปรุนิกาอิอะมาผิดตุฟรอกาอิพอปะแจยะ รุนิกาดีไอค์แมนเนี่ยท่องกูอยากลิซเล่คุณเนี่ยจะมาเป็นกว่าเชงเก๋บีทุนเนี่ยจะมาเป็นนอกจากตายเอาจารีเดียวพามิงเก๋ดีทุกเลี้ยงกูฮอสุมีเป๋ดีอีดูเชมีนาวมียูมีวันพิลาดอไอค์แมนดีตัวยูตัวแดนลงงานจิตคู่กูเล่าลาดีเชนเล่ากาจูลุมยูตะตั้งกูยาวเวลูตีลงงานเป็นพิเศษดีลูตมาอีจวนย้ายสายส่งดอกยาเสพส่งพิจดอลูเน่กงพิเศษเพลย์ดีลงงานจีกู ไอ้แมนจะอยากเป้าเป้าเฉยๆจันจีสียาเล่าแค่ปมมาเอาป่าตายเพียดีอาศัยจังหวะมีอาเพียงจูหลุมมีอาโก้ตั้งแต่ชีวิตตั้งในจังกูจ้าตียาดอจูมีตาเก่าสาวจูเพียดูดาวดาเกสนาโซดูดีไม่มีหลุมมีอาแต่เป็นมาลุยาลุจ้าเพียดีนี่เพียงจันซีมีหูยใส่ไปพลายดีทุนเอาตูดีไอ้แมนอีเล่าเอามาจับมือจูเพียดูปูจีทายาดาวิสลีซันนีแทนเชิงกะเคดีวิสลีซันนีมา สโลวาเกียปีมาตั้งวันแค่จามันจับมือเพียะเกยุสโลวาเกียปีพวาจูลุมโยมยาโกเอาสวิสซาดอลูติสขันยาตุยูเทียมาปูตีเบอเชิงสวีปีท้าไหนมากะโตลางาเต้างาเท่าจีจีเปมีหูดาวดาเกสนาสกาขอจีดีอีดีโกปูมูจิวิสลีสันนิกาตะพอจุยตัมมาติอาจายจูมยาโกตั้งบาดูยูเทียมาปูเบไซงันปีทางเกดี ดาวดาเกสนาเกลตุกติอาจารย์ทอลางวิมยาโกเยจ่าปีเกดีตัวเคลิดมียาเตยจ่าพิยาดีมาตั้งแต่ท่าดีวิมยาโกเยจ่าลิลีปีเกบีวิอพิยาดีเนตพิยาเนจุมยามาลูเตสขามยาตุใส่ยีโปมีโปนิติโกจุยาดีตัวเพียงเป็นดาวดาเกสนาดีจุมยาอัตโกวิพิวเวลายาไม่เจ้าเป้เชิงกูดังวิพิวเวลายาเจ้าเขยาดีตัวทางกูยาลิสลีคุณเนนวิอุปายาดีจวนดาวดาเกสนาดี มูลาจังกูเล่มช่อตีไปท่านมันจูซาเปียนดีจามันโนกาฮังเกอรีปีกูจินจิจจะเอาโชว์ไล่ปีจะมียามจามีเจ้าดาเกสนาดีบูดาวัสมิวกูพี่ลอยเจ้าลาดีตูดีบูดาวัสตูเจ้าหนีตัววิสลีซันนีกูมาจุ้ยจุ้ยเอาไล่ชาบีจุ้ยตีเนตพยายเนอีโตสกาสุดีจันโนรูจูลุมยูรุยเอตะกูเก็บบุตรตัวตอนนั้นแต่ไม่ย้ายเอาพี่เจนีเนชาบีบ้าไหม ขมยาลุลงชงยิ่งจะพูดเนี่ยเตรียมไว้ซื้อในเสื้อบีบีเจนตัวลานนัดตั้งใจเนี่ยวิจิเอาปีตัวบ้าไหมดาวดาเกสนาอิสูบยูเจโกวิสลีซันนิกาดูปมูจิไอค์แมนจะจ้องจ่าไรยะไอค์แมนดีบูดาเปสตูเชาลาดีทูนาอิกิซาวปีตาซุนวิจัยไอค์แมนกะฮังเกอรีมีเอาเก้าสาวจูเวแบรนด์สูตรอาคอยจุดดีทูเชงกะจามันโตมาซิชงโตมิโกลงว่าเชงมีตลาดชินในจ่าวิเพีย โยเชเปียวจามยามีเอาตัวนายเพื่อนยาเน่เน่าไปมาซีใส่ยีมยาเล่าหลาใจยาดีเฉ่งเฉดดีจูเวแบรงกาตุยเอบอมยาอาเปียนเลยเปียวใจยาไอคแมนเน่ตุลุด้วยส่งเปียวสู่จ้าบอมยามาใส่เวซาเปียกาวลาดีจูเวแบรงกูไอคแมนกาแมจิสต์โฮเทลจีอีไปไปเจ้าหนีดีขันเจดีเรด้วยและขันด้วยส่งดีตุเน่ตุลงโชยจะเพื่อนเว่จะมูโชกุเลจูยาดี ไอ้แมนดีทั้งสองตายเต้าเปียวขันยาดีชุนิฟ้าอันนั้นว่าส่งเพียงขันดีเดียกาจะเว็บแรงกูซีโจนเอาเสียดีกางตัวนี้เกี่ยมาหูตัวซาไลดีปีมาเจ้าไปดูเลสุราขมยาโรตีมาบ้าเบ้โบแลเชโกสโลวาเกียจามนี่เนี่ยช้านี่อ่ะน่าเปียโลเคตมยาเล่าดีมาเจ้าหาจีโซยาชิเจ้าเบ้ดีจะขารอแฮงเกอรีมาเล่าผู้เล่จ้าลาบีหูเฮาไลดีทุนเอาตัวดีลูตมาอีเจ้าเผยลิลิเชฟเผยลิลิเพียดอ ดูย้อนเวสกาโกตุเปียวในจารีแต่อันใจแค่เอเน่แค่ตัวเปียวไล่ดีแกเอ๋ยอมิสเตอร์แบรนด์เจ้าสีมาจูลุมโยตแต่ติดขมยาวยาวโบชีเอตุยเน่หุยเน่เล่เมหุยเน่ตุยเน่ทำเมขมยาใจเด็ดใจปีกาเวนายเน่เป็ดใจปีมาเวจุดจุดตุยเด็ดใจปีกาเวนายเน่ฮังเกอรีก้าจุมลาโปแลงก้าจุมลาออสเมก้าจุมลาเตอรี่เซสต์ก้าจุมลาออสเวสก้าจุมลาขมยาใจเด็ดยาวเปียว ขมยาเปลือลุมโยกูแกจนาเลยตั้งแต่มามาเนี่ยมิวเซ่เพียงบัวเอาเล่าไหนเนี่ยเอาจ้าเรื่องกูแกจนาละจำมาบอกตาไม่มุ้ยไหนเนี่ยไม่มาหรือเปล่าแกจนาละจำมาบอกผู้จีพวานจีเรล่ะกะลีเรกูล่ะทายมาเอามิสเตอร์แบรนด์ทายพี่เรามาเอซีซีพี่เจ้าระบอก
ลูกด่าเสียงเสียงมีกูงาพยาเสียพยาเพลแล้วไปเปล่าฟังบอกมาใช่ยังตอบพี่สิเตะเพลงลีมีปะมาลาบาชูบาใจด่าชูบาหุยเสียข้อเย็บบาเปิดตีตัวอีดมเข้าไปชาจะพมาจีเลยไปพี่เพลเปล่าไปพี่เพลจูมีกูงาพยาเสียพยาตั้งโมท่าลาดีกูเป็นจันจันพมาชาจันยุจีสุดยามลูกพี่ตีไอ้แม่อีจอมมาพยาสั่งใจลาดอกช่างเวกิสากูแบรนด์เนี่ยตู้เย็บบอกมีเสื้อเสื้อนี่จะเซ็นเป็น เราเยี่ยมยามมาจามีไอ้แมงกาแบรนด์อาคอยเว่ปาเลมาจีส่งดาวน์ขันจีมีเนสุยนุยปีบีเพียเจ้าจูมีกูมวยเพียเช้าเว่มาเล่าจอเว่เพียซีเจนพลเอียซีเจนไล่เจ้าจูลุงโยตะแตงกูเซนลอรีกาจีเซนบังตะตังเพียพลเอลูเจ้าทูเซนลอรีกามีเจ้าปูเพียซีเพียส่งเทปยามีเพียเจ้าแล้วก็โนมา รัสเซียเสียหน้าใจต้องพิวยันพิจารณาสาดมีกูเปล่าเปลี่ยนดีทุนเอาตัวกับแบรนด์อาอีกสักกลุ่มหาไม่มีเนื้อสื่อเนื้อเชื่อเลยว่าที่ตาตัวทูสิ่งเยี่ยปูเปิดดีตัวอย่างแบรนด์อีไม่มาเนื้อกลิ่นมีกูมูแบรนด์เปลี่ยนมาลามีสูตรเพียงอาม่ากันตัวเพียงอุตส่าห์พัสมีตัวขอท้าไล่ดีแบรนด์อาหน้าเป็ดแบรนด์เปลี่ยนลายเลยมาไล่ดีดีอีโดแบรนด์ฮังการีมาจูดต้าหน้าทองมาออสเวตัวปูรูเซเซชินดี อาเกย์ยูชาวเวมพิบากาทูจูมีเนฮังการีชิชาจูมีมาอาศัยจังหวะคันเทตัวหุ่นใจยันดาสีดิอาเกย์ยูยาวเวเตเคดิสีดออสเวจินสกันอาลงกูพาวเควพิสีพิไลนีหูยเวเป็นไอ้แฟนงากระจีไปไล่ดีดีอีโดเลนลูจะยาวและเทตัวแต่เป้าหมายสว่างกูเทกาอาศัยเลวันที่ตาตัวทั้งหลายแกยาดอแบรมาชาวเวมาเชื่อมจ่าตีมีพิธีชาอาสุยาอีพันสีเจนขยับบี ไกลรูมิโตโคซังตัวเจ้าขยันดีแบรนด์อีจวนมาลู่ยาวเวกูมหาไม่ดูกาลงว่าตัวผมมาดูหูตียาดีทบียนจามันโนเปมากระดิ่งจีเลยมีหูยเลยไม่ยอมจีนายเบชิจ่าดีทูน่าอีกสักเนสเลงเวแล้วแต่งาว่าเช่นจันเนมอสโกโตจ้องจ้าสวยนุ่ยกาลูดานเนลอริกาเล่เล่ยังกิสากูลงว่าไปชาลัยจ่าดีจีดงจีมหาไม่ดูกา เกยุดาจามันดูอีต้องสู่จักรและแข่งกาจูตะแตงกูลอริกาตะเต้าเนี่ยเพลย์ไล่ปากกาจามันดูดีอีเอกว่ากูชักกางกันกาและเขาโน้ละเข้าเทด้วยชินเนโตอภิเลวว่าไม่ใช่ชาติจูมีตามกาแต่ช้ามหาไม่ต้องแบบยากูบาโทนี้กูต้องอยู่เชิงเช่าอัจฉริยะมีกูสู้อย่างมีจ่าดีนอกจากจะเซนเตอร์จะเซนเกล่ากาอภิเอกายเซย์กูบาอีนี่เพียงเชิงเช่าต้องสู้ลาจามีกูเลยด้วยวิบูมีดีบูดาเปสต์ โจเอแบรนด์มั่วฉาบยันลาเล่มีหูดอมโยเลชจีสวาเพียงเศร้าเมียวในจ่าต่อไอ้แม่มาจะเนี้ยคนเนี่ยนับเป็นมาต้องเป็นลีบที่จ้าลาตัวค่ะไม่มีเยาว์เอกิสาเปียวยโจตาพี่อาดีเถอะไม่มีอปอแบรนด์กะแต่ไปใหญ่ตัวมีหูเชงกะเชื่อจีเชื่อกะเชื่อยันยันโนดีเจ้าหาเชิงกะลูกเขาเดียวปะใจแม่คู่รอตุยสาเรลูเดียวพี่อาบีหูยวยโจตาเดจีโอเฮกะตุยคุยยูปะมา แม่แม่เมียนใจไล่ไก่โจดีจุมยาโกตามกะซึ่งตัวแม่เมียนเนี่ยจ้ากะเปี้ยแม่ตัวเชื่อตัวเชื่อตามยาโกแต่ละจันพันยุ่ยแต่ละจันแต่ต่อดีตัวต่ออีมยาหงเปี้ยนสว่างเต้าเหล่านี้ตัวไอ้แม่โจตาดีเงี้ยลู่เซเซมีความมาท่ายุ่ยเต้าต่อนอกโซมีเต้าเป็นเชื่อตาดีไปจังสุดตัวมหาไม่จำยาทุกทีโซเวียตันนี่รอจีดีจำนี่เนื้อจะด้วยโนเป็นเช่นเนื้อวยาวนี่จะมีเพียดีมาเลี้ยมยูโรมานาซีปาร์ตี้ฐานะเจ้าเนี่ย ไรช์อาซาอูจีมีปอดูมหาไม่เลียนพยัญชนะพูมีตัววัวเจ้าชาในจ่าวิพีดีพิธีชาเนี่ยบริการจำยากะนอกจากการจีดูแต่ยังเข้าใจตลอดโซเวียตันนี่รอจีกะใช้เป็นมาตาพี่เวลาในจ่าวิพีดีดูเทปุยสูดีกะตะขากะตัวที่แต่ไม่เอาใจแต่ยังเจ็บมาตาเรศิเกโตนาซีสแตจิมาโจโตจามันบูโจจีดูกูไรตะขากะมีมวยหล่อมวยมีจีเยเกจ่าโตก้าวเสาจีเฮตลาโก แล้วจันแต่พยายามช่วยสอนจันซีในจ้าจันเหมือนพี่ดีในเชสเนโกเชียงคันดีพัสดุมวยลายเวอันนี้จะเช่าในนิวามีแต่ห้องห้องเต้าเหล่านี้เกิดตัวที่อากบาสจีมีเต้ามีเชียงยาดีอภิจารย์ยิงลู่เซ่เฉิงดูเช่าลาบีพี่ดีโซเวียตันนี่รอจีดีรูเมริยาปีโกเกจินนังเคจ้าบีพี่ดีตัวต่อลู่แต่เก่าไอ้แมนดีนอกจากจะไม่เนื้อโลที่ตัวตนาท้องหน้าต่อลู่แต่ลงงานกู เสียงจีเสียงในดีจามาเปล่าเล่าไล่ดีดีตัวดีรูเมเนียปีจวนตัวโซเวียตันนี่รอมีหัวยาวลาดีเชิงจวนในสมัยจีมีตัวเปล่าตัวยาวกาจูมีกูจูจามจันชาพุยพันสีไล่ต่อดีจูเรกูฉันตุเลเทเสียงอาจารย์เนื้อหูตัวก็ไม่เท่าไล่ดีดี
Ido Siti Bison Lusase, La Vainada, Luro di Akaitan Glima Bay, Rumania Bidwenshi, Ju Shetain Gatao Anema, Lidain Natao Gatao Numa, Tapia Totinjan Kalaya Shadi, Nelson de Mohammed Damia is Siya, Tonet Omian Damiani, Nangayaya, Shaywa Jima La Muroda, Nazi Wojoji, Himaladi, Mohammed Damiani, Sisa Yimia, now by Ma, Bulo Layadi, Yisisa Ye Bulo di Gaysade, Bumu Ami Chomosi Yadre, Himalaga, Jumia Totin Yelongango, Yasin Pia, Mamia Tolidi, Shin Mago, Midi Nisapia Totigo, Dijam Diadole, Tanguya Lizeli Gune, Satin Balade, Toki di Maga di Jadi. လူတက်ရာတွင်ဆွဲကောင်းသည့်နေအမြကောင်းမလာတော့အိုက်မန်သည်ဟင်လာ၏အမိတ်ကိုတော်ရာကြောင့်ထိုး၍မတိကြိုးကြုံပြုကနောက်ဆုံးအချိန်အထိသူ၏ဘဝပေးတာဝန်ကြီးတရက်ဖြစ်သောဂျူမြာတုတ်တင်ရေလုပ်ငန်းကိုလုပ်မည်လုပ်နေခဲ့သည်သို့သောနောက်ထပ်ဟင်လာတမ္မပုံမူတိကျ၍ပုံမူပြတ်သားသောအမိတ်များရောက်ရှိလာခဲ့သည့်ဖြစ်ရာဤတွင်မှအိုက်မန်သည်မသက်သာတော့ဘဲသူ့လုပ်ငန်းကိုလုံးဝရပ်ဆိုင်လိုက်ရလေသ
ရခုအခါစိုက်ကလုံးဘီအမျိုးအစာစိတ်တန်းွေများပါရှိသည့်ဘူးကြီးများကိုနောက်ဆုံးဖွင့်သည့်အနေဖြင့်ဖွင့်ပြီးခဲ့လေပြီ။နောက်ဆုံးတတ်ထားသောလောင်များကိုလည်းတလေကားကြီးများဖြင့်တဲပြီးလေပြီ။နောက်ဆုံးရောက်ရှိလာသောလောင်ကောင်များကိုမိတဲ့ကြိုတီဆက်ကြီးတဲ့သူထဲ့သွင်းတဲ့ကြိုပြီးခဲ့လေပြီ။ အစမပြေလေပတ်နေတော့လူလျောက်ဆိုက်ရန်ရကြီးများမှလည်းဆိုက်ရှင်ကိုတဖြည်းဖြည်းတက်ပြီးရက်ခဲ့ကြ၍လူတွေအလောင်းများကိုနေ့စဉ်ထောင်လိုက်တောင်းလိုက်ဝါမျိုးစားတောက်ခဲ့ကြသောမိတောက်မိရှက်များသည်လည်းအပီးတိုင်ငင်းခဲ့လေပြီ။စကြာရိုး၏အရှင်သခင်အာနာရှင်ဟစ်တလာသည်သူ့ကိုယ်သူတက်တည်ခဲ့ပြီး1942တွင်ဂျာမန်တို့လက်နက်ချခဲ့ခြင်းဖြင့်ဒုတိယကမ္ဘာစစ်ကြီးသည်လုံးဝပြီးဆုံး၍နေ့ကုန်ချုပ
Ayang to pay pay down needle, sent under say tidy. A say say mama, quay tie we, me do carke lady.